ପରସେଣ୍ଟେଜର କ୍ୱେଶ୍ଚିନ୍ କେନ୍ତା କରି ଆମେ ଇଜି ୱେରେ ସଲଭ କର୍ମା ତାହା ଦେଖମା। ତ କ୍ୱେଶ୍ଚିନ୍ ଅଛେ, ଫାଇଣ୍ଡ 8% ଅଫ 625। ତାର ଅର୍ଥ ହଉଛେ 625ର 8% ବାହାର କରବାର ଅଛେ। କେନ୍ତା କର୍ମା ଆମେ? 8% ଦେଇଛେ, ତମେ କାଣା ଲେଖି ପାରବ? 8/100 କରବ। ଇ ଅଫ ଜାଗାରେ କାଣା ହଉଛେ? ଗୁଣନ କରବ, ଆଉ ଯେତେ କହିଥିବା ସେତିକି ବାହାରବ। 625 ହେଲା। 25 ଏକେ 25, 25 ଚାଉ 100 ହେଇଗଲା। ଏଟାକେ କାଟିଦେମା, 25 ଥି କାଟିଦେମା। ତାପରେ 4 ଏକେ 4, 4 ଦୁଣେ 8, 2 ଆଉ 25 ଗୁଣନ ହେଲେ କେତେ ହେଇଯିବା? 50। କେନ୍ ଅପସନରେ ଅଛି? ଡି ଅପସନରେ ଅଛି। ତ ଆଉ ବି କେନ୍ତା ଭାଇ କରି ପାରମା ଦେଖ, ଆଉ ଗୁଟେ ୱେରେ 4% is equal to କେତେ ହେଇଗଲା? 1/25। 8%, 4 ଇଣ୍ଟୁ 2 ନା 2 ହଉଛେ, ବଲେ ଏଇଟା କାଁ ହଉଛେ? 2/25 ହେଇଯିବା। ବୁଝି ହଉଛେ? ତ ତମକେ କିଛି କରବାର ନି, 8% ଅଫ 625 କହିଛେ, ତ 2/25, 8% ଇଆଡ଼େ 2/25 କରବ, 625 ଇନେ ଲେଖିଦେବ, ହେଲା। 25 ଆଉ 25 କାଁ ହଉଛେ? କଟିଯିବା। 25 ଗୁଣନ 25, 625 ହଉଛେ, 25 ଦୁଣେ 50। ଏନ୍ତା ବି ତମେ କାଁ ହଉଛେ, 50 ବାହାର କରିପାରବ। ତ ଯେନ୍ ୱେଟା ତମକେ ଭଲ୍ ଲାଗୁଛେ, ସେ ୱେରେ ବାହାର କରବ। ଆଉ କେନ୍ତା ଲାଗଲା ଟ୍ରିକଟା ନିଶ୍ଚିତ ଭାବେ କମେଣ୍ଟ କରବ, ଚ୍ୟାନେଲକେ ସବସ୍କ୍ରାଇବ କରିଦେବ। ଧନ୍ୟବାଦ।